नाम गोटी देला छाड़ी बालो भोले पड़ी मनुष्य जीवन गोटी नुहई रे दृढ़ बुली बुली खाऊ खाती मत समढ़ सवचन मनुष्य जीवन कला कारण ए सतवचन मालिके 15-16 वर्ष होगा चाकरी करला बाबू होइलु मालिक अजाति नारी रतन किणिलाणी देख रत्न संगे रही जुवा बयस गला बही रत्न संगे रही ए कली जुगर कौन कर नारी माने किणिले चाकरी करिलु बाबू होइलु मालिक अजाति नारी रतन किणिलाणी देख रत्न संगे रही जुआ बयस गला बही रत्न संगे रही तापर कौन है जान बलद होइलु बाबू पुरिला तो भेक किछि दिन रही देलु कुकुर डाक एस वचन पाप धने सदा बड़े मन एस वचन धन गला जन गला गला तो संपत्ति तेलु खेल माड़ी आसे तो पाई विपत्ति आउ रक्षा नाही हरि नाम गोटी भज भाई आउ रक्षा नाही मांकड़ रूप कु बाबू करिलु धारण बेचार सदृश बाबू होइब मरण जीवु समसान हरि कथारे न थाई ध्यान जीवु समसान देवे बांधी सवचन कही नहीं जीवे समसान ए सत्यवचन पुत्र बोलू कन्या बोलू मुखे देवे जोई तुम जन्म कर कौन पाई हाँ तुम मुहरे निआ देवे लास्ट बेलू कौन कहले कह बाल देवी खाइबू ता अर्थ कौन देखे कहल मुंड चुटी जो दिन 11 दिन मुंड चुटी देदेवे तुठर छाड़ी पड़े अब जमजात ना रे बाबू साहा यही नाही एका हरिसार ए भव संसार हेबू पार एका हरिसार बुझी पाल सब हां बुझी पाली तुम नाती तुम कह नंगल ना कौन ये करने से सुहा कहला पार बोली से गछ माड़ी बसी गछ माड़ी बसी गछटा कौन खुतुरा थिला कि से चढ़ी थिला हां चढ़ी थिला ओ जय हनुमान ना अरे अरे जो जय हनुमान गछरे चढ़िलु खुतुरी गछटा थिला आजे एका हातटा पसी जाई भितरे जहाँ तो मोरे मोरी था तू है तो माई पोरा रही छया पारी नहीं रे खाऊ ए हानी दियो हां ए छया साउरे केकेडा है जाई एटा नाही अरे छया छया रे ए पोटाने जा प्रसादटा ए ठाकुर पूजा करी कोन हैया ए ठाकुर ए पोटाने जाई बाबो छकर पूजा ए साओ हां एटा कोन करो आ जाई एटा तो ठाकुर पाको आण पके दियो हां आणी पके दियो ठाकुर बिंदी के माटे बोलबी पके देबी ठाकुर बाहर जे ट्राई पके दियो हां ए छया एटा केकरा आयो आउ नाही आहारे मंद विधाता ए की कर्म कलु रे ए जुवा बयसे मोर नाती की खाइलु रे अरे मन
ମନ୍ଦରୀ আরে মন্দবী ମୋ ନାତି ଆସିକିରି ଅଧା ସରକୁ ଗଲାଣି ଆଉ ନାହିଁ କଣ କହିଲୁ ନାହିଁ ଠାକୁର ଭଲ କରିପାରିବେନି ଆଉ କିଏ ଭଲ କରିବ ଆରେ ମୁଁ ଏଠି ଯାଇକି ବସିଥିଲି ସେଇଠି ମୁଁ ସପନ ଦେଖିଲି ଯେ ଠାକୁର କହିଲେ ବିଛୁଆତି ଫଳ ନା ଗଛ ଯୋଉଠି ଥିବ ଆଣିକି ବାଡେଇ ଦେବୁ ଭଲ ହେଇଯିବ ପତ୍ର ପଡିକି ମୁଁ ଯାଉଛି ସେ ଡାଳ ଏ ବେଗୁନିଆ ଡାଳ ତ ସରିବ ମୁଁ ଝାଡ଼ି ଦଉଛି ଯଦି ଭଲ ହେଇଯାଏ ଠାକୁରଙ୍କୁ ଆମେ ପୂଜା କରିବୁ ଏଇ ପୁଅରେ ଏଇ କଷ୍ଟୁ ତାକୁ ଟିକେ ଏଇ କରୁ ଠିଆ ଏଇ କରୁ ଠିଆ ନା ଏଇ କରୁ ଠିଆ କୁମୁତି ହଳଦୀ କାନି ଦବଲେ ଡଙ୍କନ ମଶାଙ୍କ କାଙ୍କେନି ପଚାଲେ ତ କାଙ୍କ କଲେ କାହିଁ ମୋ କାଙ୍କ କଲେ ଅରିବିଲି ପରିବିଲି ଆହାକାଳ ମହାକାଳ କଣ୍ଠ ଦେବୀ ମଲା ମନୁଷ୍ୟକୁ ତୁଳି ବସାଇ ହାଡ ଜିଞ୍ଜିରି ଗଣ୍ଠି ଗଲାଇ ଆଠ ଗଣ୍ଠି ଷୋଳ କୁଲା ହାରେ ବିଷ ଗହନେ ଉଲା ତୋତେ ଡାକୁଛନ୍ତି ସଦା ଶଙ୍କର ଆରେ ଦେଉଳ ଚରାଇ ହିରେ ବିଷ ଧରିଲା ନେଉଳ ଚରାଇ ହିରେ ବିଷ ଚଢାଇ ସିରେ ଘାନ୍ତର ବିଷ ଘା କାନ୍ତର ବିଷ ନାଳର ବିଷ ଘା ମୁଖେ ମୋର ବୋଲି କାହା ଆଜ୍ଞା ଈଶ୍ୱର ପାର୍ବତୀଙ୍କର କାଳି ଝାଟିର ବନରବାସୀ ତମୁ ଦେଖିଲେ ଧନ୍ତ୍ରୀ ଆସି ଧନ୍ତ୍ରୀ ବୋଇଲେ କରିବା କି ହରି ଆଜ୍ଞାରେ ନାହିଁ ବିଷ ପୁତ କାଳକୁଟ ବିଷ ପୁଛି ଦେଇ ଯାଉ ନାଇଁ ମିଲିମିଲି କଲାଣି ପରା ପଦ ଅଛି ନା ଆଉ ଠାକୁର ସପନ ହେଇକି ମତେ ଦେଇଛନ୍ତି ବର ଦେଇଛନ୍ତି ଏ ଛଇଆ ଆରେ ଦେଖେ ତୁ ତ ସେ କେନାଲରେ ଯାଇଥାନ୍ତୁ ଯାହା ହଉ ଏ ଶୁଆ ଧରିବା ପାଇଁ ପଠେଇଲି ସେ ଗାତରେ ହାତ ପୁରେଇ ଦେଲୁ କାମୁଡ଼ି ଦେଲା କାଳକୁଟ କାମୁଡ଼ି ଲାଗିଲା ତତେ ଛଇଆ ଉଠୁନୁ ସାହୁ ଘର କାମ ତେଣିକି ପଡିଛି ସାପ କାମୁଡ଼ି ଦେଲା ଆଉ ଶୋଇଥିଲି ଶୋଇ ପଇଲୁ ତ ପାଟି ଯାକ ପରା ଏଇଟା ଘର ମରି ଯାଇଥାନ୍ତି କେମିତି ମୁଁ ଝାଡ଼ିଦେଲି ତମେ ଜାଣିଛ ଆଉ ଆଗରୁ ତ ମତେ କହିଦେଲ ଆରେ ତତେ ଏବେ ସବୁ ଶିଖେଇଦେଲି ଯିଆ ଯାହାକୁ ସାପ କାମୁଡୁଥିବ ସେ ପଳେଇ ଆସିବ ତ କତିକି ପଳେଇ ଆସିଲେ କଣ କରିବୁ ଦେଖ କଥା ନାହିଁ ବାର୍ତ୍ତା ନାହିଁ ଚାପୁଡି ତ ଚାପୁଡି ଥିଲା କାହିଁ ଛାଡ଼ିକି ବସେଇଦେବି କୋଉଠିକି ମାରିବି କୋଉଠିକି ଯିଏ ଆସିଥିବ ତା ଗାଲୁକୁ ମାରିବି ଏକାଥରେ ବିଷ ହଣ ହେଇଯିବ ଛୁଆ ଧରି ଯାଇଥିଲୁ ଛୁଆ ଉଡ଼ିକି ପଳେଇଲା ମରିଥାନ୍ତୁ ତୁ ବି ପଳେଇଥାନ୍ତୁ ମରିଥାନ୍ତି ଆଉ ବଞ୍ଚିଲୁ ମୁଁ ଝାଡ଼ିଦେଲି ବୋଲି ନା ସାହୁଘର କାମ କରିବା ଏଇ ନଙ୍ଗଳ ତିନିଟା ନଙ୍ଗଳ କରିଦବା ସେଟା ଚିରି ଦେ ମୁଁ ଏଟା ନଙ୍ଗଳ କରିଦଉଛି ଆଉ ଗୋଟେ ପଟା ମଇଦେ କରିଦବା